ଗୁରୁ ମହିମା ଅଲେଖ। ଆପଣମାନେ ଠିକ୍ ହିସାବେ ଜ୍ଞାନ କରନ୍ ଯେ ଗୁଟେ ବୁଢ଼ାର୍ ଗୁଟେ ନ ପୁଅ ଥିଲା। ସେ ତାକେ ଯେତେବେଲେ ବିହା କରିଦେଲେ ଆର୍ ଯେତେବେଲେ କମେଇ କୁଟେଇ କରି ଖାଏଲେ, ସେ ବୁଢ଼ା ବୁଢ଼ୀ ଯେତେବେଲେ ଦୁର୍ବଲିଆ ହେଇଗଲେ, "ଏ ମୋର୍ ମା'କେ ଅନମଜା ଥିର୍ ପାଏନ୍ ଟିକେ ଦେବୁ" ବଲି ସବୁଦିନେ ପିଲା କହିକରି କଭାର୍ କମ୍ କରିଯାଏ। ସେ କାଁ କରେ, ଗବୋ ଗବୋ ଖାଇଦିଏ ବୁଆ ସେ, ଆର୍ ତାର୍ ଶାଶ୍ ଶଶୁର୍‌କେ ଖାଇ ଖୁଆ ସାରିଲେ ଥିର୍ ଟିକେ ଅଲଗେ ରୁକିଦିଏ। ଅଲଗେ ରୁକିଦେଲେ ସେ ଢୁକେକେ ପିଇ ଦିଅନ୍ ଆର୍ ତୁମ୍ ପଡ଼ିଥାଏ। ବୁଢ଼ୀ ଥାଏ ଯେ ବୁଢ଼ା ଟିକେ ସେବା ଶାସନ୍ କରେ, ବୁଢ଼ୀ ମରିଗଲା। ବୁଢ଼ୀ ଯେତେବେଲେ ମରିଗଲା, ବୁଢ଼ା ଏକଲା ରହେଲା। ବୁଢ଼ା ଯେତେବେଲେ ଏକଲା ରହେଲା, ପିଲା ପଲେଇ ଗଲେ। ଏଡ଼କି ଠେକି ଗୁଟେ ଦିନ ପାଏନ୍ ଠେକି ବୁଆସେନ୍ ଯୁଗରେ, ଆର୍ ଯା, ଇଟା କାଠି କରବ ଯ ଗୋ ବଲେ। ସେ ଠେକିକେ ଧରେ ଆର୍ କାଠି ଚାବି କରି ଆର୍ ତା ଆଗରୁ ବୁଢ଼ା ରେତେ, ରେତେ। ଆର୍ କେତେ ବୁଢ଼ାର୍ ତିନ୍ ମାଜମି ବଲେ ଆର୍ ପାତଲି ଗୁଟେ ଏଡ଼କିଟା ଲଗେଇଥାଏ। ସେ ତିନ୍ ଭାତ୍ ଭୁତି ଦିଟା ଥିର୍ ଥିରା ରୁକିଦେଲେ ଆର୍ କାଚି ଦିନ୍ ତୁନ୍ ଟିକେ ବୁଢ଼ା ନେଇକିରି ଥୁଇଦିଏ। ଆରୁ ବୁଢ଼ା ସେ ତିନ୍ ଗୋବୋ ଗୋବୋ ଖାଏ। ଆର୍ ସେ କାଚି ତିନ୍ ତୁନ୍ ତୁନା ଖାଏ ଆରୁ ଉବୁଡ଼େଇକରି ରଖିଦିଏ। ଆରେ ଦିନେ ସେ ସମିଆ ହେଇଗଲେ, "ଆଗୋ, ଏ ପାତଲି ଆନତୁ ବଲେ ନି ହେତା" ବଲେ। ଫେର୍ ସେ ପାତଲି ଆନଲେ, ଫେର୍ ସେ ତାର୍ ବହ ଥିର୍ ଟିକେ ରୁକିଦିଏ। କାଚି ଦିନ୍ ତୁନ୍ ଟିକେ ରୁକିଦିଏ, ବୁଢ଼ା ଖାଇଦିଏ, ଦୁହି ଦୁହା ଦିଏ ଆରୁ କାଚି ତରେ ଉବୁଡ଼େଇକରି ଥୁଇଦିଏ। ଦିନେ ତାର୍ ନାତି ବଡ଼୍ ହେଲା। ବଡ଼୍ ଯେତେବେଲେ ହେଲା, ଆଏଲା ଯେ ପାତଲି ଦିନ୍ ଗୋବୋ ଗୋବୋ ତାର୍ ଅଜା ଖାଉଛେ। ତାର୍ ନାତି ସିଲେଟ୍ ମୁନା ମୁନି ଉଲେଇ ଦେଲା। ଆରୁ ବୁଢ଼ାକେ ଦେଖଲା ଆରୁ ବଏଲା, "ଖୋ, ହେ ଭଗବାନ୍, ପୁଅ ଜନମ୍ କଲା ଥିର୍ ଟିକେ ଦେବା ବଲି, ମୋର୍ ମା ମୋର୍ ଅଜାକେ ଏଡ଼କି ଦୁଃଖ ଦଉଛେ ଗା" ବଲି ପିଲା ତାର୍ ମନେ ଚିନ୍ତା ପଶିଗଲା। ଆର୍ ଖାଇ ଖୁଆ ସାରିକିରି ଉବୁଡ଼େଇ ଦେଲା କି, "ଆଗୋ ଅଜା, ମୋର୍ କଥାଟେ ମାନ ତ ଗୋ।" "କାଁ ବଏଲୁ ରେ ଭାଇ?" "ଏ ପାତଲିକେ ଦିଦି ହାପ୍ସି ଦେବୁ ତ।" "ହାପ୍ସି ଦେଲେ ରେ ଭାଇ, ତୋର୍ ମା ମତେ ଥିର୍ ପାଏନ୍ ନି ଦିଏ ନ, ମୋର୍ ଜୀବନ ଅକାର୍‌ନେ ପଲେଇ ଯିବା ରେ ଭାଇ। ଆର୍ କାଏଁ ତୁଇ ହାପ୍ସି ଦେ ବୋଲିକରି କହୁଛୁ?" ବଲି ବୁଢ଼ା କାନ୍ଦି ପକାଲା। କାନ୍ଦି ଯେତେବେଲେ ପକାଲା, "ତୁଇ ମୋର୍ କଥା ମାନବୁ ତ ଗୋ, ପାତୁଲ୍‌କେ କାଲ୍‌କେ ହାପ୍ସି ଦେବୁ, ମୁଇଁ ଥିମି ଘରେ।" ତାର୍ ନାତିର୍ କଥାକେ ମାନଲା। ସେ କାଚି ଦିନ୍ ପାତୁଲ୍‌କେ ଜୁଗରାଲା, ଆର୍ ଦେଲା, ଦେଲା ହାପ୍ସି। ହାପ୍ସି ଯେତେବେଲେ ଦେଲା, ଫାଟିଗଲା ବୁଢ଼ା। ସିଆଡ଼ୁ ତାର୍ ବହ ଆଏଲା, "ଆଗୋ, ପାତୁଲ୍‌କେ ତୁମେ ହାପ୍ସି ଦେଲ ଆର୍ ଇଟା ଫଟେଇ ଦେଲ, ତମେ କାଁ ଦିନ୍ ଖାଏବ?" ବଲିକରି ବୁଢ଼ା ନ ଯେତେବେଲେ ଲାଗି ବସଲା, ତାର୍ ପୁଅ ନର୍ଦି ଆଏଲା, "କାଁ ହେଲା ଗୋ ମା, କାଁ ହେଲା?" "ଦେଖ ତ ବୁଢ଼ା ପାତୁଲ୍‌କେ ଫାଟେଇ ଦେଲା ଯେ।" "ହରେ ଶଲା ବୁଢ଼ା, ତୁଇ ପାତୁଲ୍‌କେ ଫଟେଇ ଦେଲୁ, ଇ ପାତୁଲ୍ ଥିଲେ ମୋର୍ ମା'କେ ଦେତି କିନି, ମୋର୍ ବୁଆକେ ଦେତି କିନି, ଶଲା ବୁଢ଼ାକେ ମାରିଦେମି" ବଏଲା ଆର୍ ତାର୍ ନାତି ଧରି ପକାଲା ବୁଢ଼ାକେ। ବୁଢ଼ାକେ ଯେତେବେଲେ ଧରି ପକାଲେ, "କାହେ ଫଟାଲୁ? ମୋର୍ ମା କାଁ ଦିନ୍ ଖାଏବା? ମୋର୍ ବୁଆ କାଁ ଦିନ୍ ଖାଏବା? ଇ ପାତଲି ମୁଇଁ କେନ ପାଏମି ଯେ ଫେର୍ ଘିନ୍ମି? ଆର୍ ଶଲା ବୁଢ଼ା ତୁଇ ଫଟେଇ ଦେଲୁ" ବଲି ତାର୍ ଅଜାକେ ଦେଲା ଘୁଡ଼କି। ତୁଇ ତ କାଁ କରମି, ପଡୁନ୍ ପଡୁନ୍ ପଡ଼ିଗଲା ରେ ଭାଇ, ଫାଟିଗଲା। "ପାତଲି କାଲ୍‌କେ ମୁଇଁ ଆନି ଦଉଛେଁ। ଇ ପାତଲି ଦିନ୍ ତୁଇ ଖାଏବୁ, ଆର୍ ଇ ପାତଲି ଯତନ୍ କରି ରଖିଦେବୁ। କାଲ୍‌କେ ମୁଇଁ ବିହା ହେଲେ ମୋର୍ କନିଆ ମୋର୍ ମା'କେ ଦେବା। ସବୁଦିନେ ଖାଏବା, ମୋର୍ ବୁଆ ଖାଏବା।" ବଏଲା କି ତାର୍ ମା ଶୁନୁଛେ, "ଏ ବୁଆ ଗୋ, ମୁଇଁ ତ ପୁଅ ଜନମ୍ କରିଛେଁ, ବୁଢ଼ା ମତେ ଯେ ମୁଇଁ ଦଉଛେଁ ପାତଲି ଦିନ୍, ମୁଇଁ ଗୁଟେ ପୁଅ ପାଇଛେଁ। ମତେ ବି ମୋର୍ ପୁଅ ପାତଲି ଦିନ୍ ଦେମି ନ" ବଏଲା। ଆରୁ ଆରେ ଦିନେ ଏଡ଼କି କସାର୍ ଖୁରି ତାର୍ ରଖିଥିଲା, ବାହାର୍ କଲା ବାକ୍ସେ। ଆରୁ ତାର୍ ଏଡ଼କି ତାସିନି ବାହାର୍ କଲା, ଆରୁ ଆଗୋ ଖାଇ ଆସ ବଏଲା, ଆରୁ କସାର୍ ଖୁରି ତିନ୍ ଆର୍ ତାସିନି ତିନ୍ ଏତ୍କେ ଦେଲା କି ଗୋବୋ ଗୋବୋ, "ଆଗୋ ଦଦା, ଦେଖଲୁ, ଫଟାଲୁ ଯେ, ଇଟା ମୋର୍ ମା'ର୍ ଦିହେଁ ଜ୍ଞାନ୍ ପଶିଗଲା ଗୋ ଦଦା, ମୋର୍ ମା'କେ ବି ହେନ୍ତା କଂସାର୍ ତିନ୍ ଦେମି। ଯାହା ଝୁକିଥିଲା, ଝୁକିଥିଲା ନ, ଆଜ୍ ପୁଅ ଜନମ୍ କଲା, ଏ ଜ୍ଞାନ୍ ପଶିଗଲା, ସେ ବି କଂସାର୍ ତିନ୍ ଖାଏବା, ତୁଇ କଂସାର୍ ତିନ୍ ସବୁଦିନେ ଖା" ବଏଲା। ଆର୍ ତାର୍ ଅଜାକେ ଏତ୍କେ ଅନ୍ ମଞ୍ଜା ତେଲ୍ ଫୁଲ୍ ଟିକେ ଟିକେ ତାର୍ ମଖେଇ ଦିଏ। ସେ ଯେତେବେଲେ ମଖେଇ ଦେଲା କି ସେ ତାର୍ ପୁଅର୍ କଥା ଶିଖିକରି ତାର୍ ମା ବି ସବୁ ଜ୍ଞାନ୍ ପଶିଗଲା। ଆର୍ ବୁଢ଼ାକେ ଅନ୍ ମଞ୍ଜା ମାରଲା, ଗୁନଲା, ରହେଲା ରେ ଧନମାନେ, ତମେ ଶାଶ୍ ଶଶୁର୍‌କେ ହେନ୍ତା ନି କରବ। ଗୁଟେ ଅମୃତ ଯୁଗେ ପୁଅଟେ ପାଇଗଲେ, ଜ୍ଞାନ ପଶିଗଲେ, ସେ ଘର୍ ବଦଲି ଯାଏସି। ସେ ପିଲା ଯାକ ଘରକେ ବଦଲେଇ ଦେଲା। ମୋର୍ ଗୁଟେ ଗଳ୍ପ ସରିଗଲା।